Hello friends, welcome to 5T Education. 5T Education YouTube channel ଆପଣମାନଙ୍କୁ ସ୍ୱାଗତ କରୁଅଛି। ଏଇ ଯୋଉ ଆପଣମାନଙ୍କ ୟୁଟ୍ୟୁବ୍ ଚ୍ୟାନେଲ୍ 5T education, ଆମେ ଆଜି ସ୍କୋୟାର ରୁଟ୍ ପଢ଼ିବାକୁ ଯାଉଅଛି। ଯଦି ସ୍କୋୟାର ରୁଟ୍ ପଢ଼ିବାକୁ ଯଦି ଭିଡ଼ିଓ ଦେଖିନାହାନ୍ତି, ତେବେ ଭିଡ଼ିଓକୁ ଲାଇକ୍ କରନ୍ତୁ, ସେୟାର କରନ୍ତୁ ଏବଂ ସବସ୍କ୍ରାଇବ୍ ବି କରିଦିଅନ୍ତୁ। ଏବଂ ଆମର ଯଦି ପୂର୍ବ video square trick, square trick, cube trick, cube root trick ଏସବୁ ଯଦି ଦେଖିନାହାନ୍ତି, ତେବେ ଆମ ଚ୍ୟାନେଲ୍ ଡେସ୍କ୍ରିପସନରେ ଲିଙ୍କ୍ ଅଛି, ଯାଇ ଫଟାଫଟ ଦେଖିଦିଅନ୍ତୁ। ଅତି ଦମାଦାର ଟ୍ରିକ୍ ଦିଆହେଇଛି, ଅତି ସହଜରେ ଦେଖିପାରିବେ। ଠିକ୍ ଅଛି, ଏବେ ଆମେ ଯିବା ଆଗକୁ। ଆମେ ପଢ଼ିବା ସ୍କୋୟାର ରୁଟ୍ କିପରି ଆମେ କାଢ଼ିବା ଅତି ସହଜରେ। ମନେକର ଆମେ କାଢ଼ିବା 25ର ସ୍କୋୟାର ରୁଟ୍। 25ର ସ୍କୋୟାର ରୁଟ୍ କାଢ଼ିବାକୁ ହେଲେ ଆମକୁ କ'ଣ କରିବାକୁ ପଡୁଛି ନା, 25କୁ 5 ପଞ୍ଚା 25, ଦୁଇଟି ସଂଖ୍ୟା ରହିଲା, ଏଠି 5 ଆମେ ଲେଖିଦେଉଛୁ। 25ର ସ୍କୋୟାର ରୁଟ୍ ହେଉଛି 5। ସେହିପରି 100ର ସ୍କୋୟାର ରୁଟ୍ କାଢ଼ୁଛୁ କିପରି ନା, 100କୁ 2ରେ ନେଲେ 50, 2ରେ ନେଲେ 25, 5 ନେଲେ 5 ପଞ୍ଚା 25। ଦୁଇଟି ଯେହେତୁ ସ୍କୋୟାର ରୁଟ୍ ଆମେ କାଢ଼ୁଛୁ, ଦୁଇଟି ସଂଖ୍ୟାରେ ଆମର ଗୋଟେ ହବ। ଏଠି ହେଲା ଦୁଇଟି ସଂଖ୍ୟା, ମାନେ ଗୋଟେ ଦୁଇ। ଏଠି, ସରି, ଦୁଇଟି ଅଙ୍କର ଗୋଟେ ହବ, ଗୋଟେ ଦୁଇ ରହିଲା। ଦୁଇଟି ପାଞ୍ଚ, ଗୋଟେ ପାଞ୍ଚ ଆମର ହେଇଗଲା, ବାସ୍। ଦେନ୍ ଆମେ କ'ଣ କରିବା? 2 ଇଣ୍ଟୁ 5 କରିଦେବା। 2 ଇଣ୍ଟୁ 5 ସମାନେ 10। ତାହେଲେ 100ର ସ୍କୋୟାର ରୁଟ୍ କେତେ ନା 10। ଏପରି ଆମେ କାଢୁଛୁ, କିନ୍ତୁ ଏପରି ଆମକୁ ଲେଟ୍ ହେଉଛି। କିପରି ଅତି ସହଜରେ ଆମେ ସ୍କୋୟାର ରୁଟ୍ କାଢ଼ିପାରିବା, ତାହା ଆମେ ଦେଖିବା। ମନେକର ସେଇ ଆମେ ନେବା 100। 100ର ସ୍କୋୟାର ରୁଟ୍ ଆମେ କିପରି କାଢ଼ିବା? କିଛି ଅସୁବିଧା ନାହିଁ। ଆମକୁ ପ୍ରଥମରୁ କ'ଣ କରିବାକୁ ପଡ଼ିବ? ଦୁଇଟି ଘର ନେବାକୁ ପଡ଼ିବ। ରାଇଟ୍ ସାଇଡ୍ରୁ ଦୁଇଟି ଲେଖା ଘର ଆମେ ନେଇଯିବା। ଏଠି ଦୁଇଟି ଘର ଗଲା, ତାପରେ କିଛି ନାହିଁ ମାନେ ଗୋଟେ ଘର ଅଛି, ଛାଡ଼ିଦିଅ। କିଛି ନାହିଁ ମାନେ ଜିରୋ ଅଛି। ଜିରୋ ଲେଖିଲେ ଚଳିବ, ନ ଲେଖିଲେ ମଧ୍ୟ ଚଳିବ। ଠିକ୍ ଅଛି, ଦେନ୍ ଆମେ ଗାର ପକାଇଦେବା। ଯେପରି ଆମେ ଡିଭିଜନ କରିଥାଉ, ହରଣ କରିଥାଉ, ସେହିପରି ଆମେ କରିବା। ଏଠି 1 ରହିଛି, ଏକକେ 1 ନେଇଯିବା। 1ରୁ 1 ଗଲେ ରହିଲା ଜିରୋ, ଆସିଲା ଦୁଇଟି ଜିରୋ, ଏଠି ବସିଲା ଗୋଟେ ଜିରୋ। ଦୁଇଟି ଜିରୋ ଆସିଲା, ଗୋଟେ ଜିରୋ ବସିଲା, କାହିଁକି ନା ଆମେ ସ୍କୋୟାର ରୁଟ୍ କରୁଛୁ, ଦୁଇଟିରେ ଗୋଟେ ହବ। ତାହେଲେ 100ର ସ୍କୋୟାର ରୁଟ୍ କେତେ ହେଲା? 10। ଅତି ସହଜରେ। ମନେକର ମୁଁ କାଢ଼ିବି, ଆପଣମାନଙ୍କୁ ଦେଖେଇବି। ମନେକର ଆମେ 625ର ସ୍କୋୟାର ରୁଟ୍ କାଢ଼ିବା। 625ର ସ୍କୋୟାର ରୁଟ୍ କେତେ? କିଛି ଅସୁବିଧା ନାହିଁ। ପ୍ରଥମେ ଡାହାଣ ପଟୁ ଦୁଇଟି ଲେଖା ଘର ନେଇଯିବା, ଦୁଇଟି ଲେଖା ଘର ନେଇଯିବା। ଏଠି କିଛି ନାହିଁ ମାନେ ଜିରୋ ଅଛି, ଜିରୋ ଲେଖିଲେ ଚଳିବ, ନ ଲେଖିଲେ ଚଳିବ। ଦେନ୍ ଆମେ ହରଣ କରିବା। ହରଣ କରିବା ଯେତେବେଳେ, ଆମେ ସିମ୍ପଲ ହରଣ କରିଥାଉ, 625 କି ଆମେ ଲେଖି ଦେଇଥାଉ କେତେ ନା 2 ତିରିକି 6, 6 6 ଗଲେ 0, ଆଇଲା 2, ତାପରେ 2 କେ 2, ଆଇଲା 2, 2 2 2 2 ଗଲେ 0, ଆଇଲା 5, ତାପରେ 2 ଦୁଗୁଣେ 4, ବଳିଲା 1। ଏପରି କରିଥାଉ। କିନ୍ତୁ ଇଏ ଯୋଉ ଏଠାରେ କ'ଣ କରାଯିବ ନା, ଏଠି ଆମେ ଯୋଉ ସଂଖ୍ୟାଟିକୁ ଲେଖିଥିବା, ଏଠି ମଧ୍ୟ ସେଇ ସଂଖ୍ୟାଟିକୁ ଲେଖିବା। ଏଠି ଯେଉଁ ଅଙ୍କଟିକୁ ଲେଖିଥିବା, ଏଠି ମଧ୍ୟ ସେଇ ଅଙ୍କଟିକୁ ଲେଖିବା। 6 ଅଛି ଏଠି, ଯଦି ମନେକର 1 ଲେଖିଲି, ଏକକେ 1 ଲେଖାଯିବ। ଯଦି 2 ଲେଖିଲି, 2 ଦୁଗୁଣେ 4 ଲେଖାଯିବ। ଯଦି 3 ଲେଖିଲି, 3 ତିରିକି 9 ଲେଖାଯିବ, ଯାହାକି 6 ଠାରୁ ବଡ଼ ହୋଇଯାଉଛି। ସେଥିପାଇଁ ଆମେ ଏଠି 2 ଲେଖିକି 2 ଦୁଗୁଣେ 4 ଲେଖିବା। 4 ଲେଖିବା ପରେ 6ରୁ 4 ଗଲେ ଆସିଗଲା 2। ବାସ୍, ଦେନ୍ କ'ଣ କରିବା ନା, ଏଇ ଯୋଉ ଦୁଇଟି ଏପଟେ ରହିଛି, ୟାକୁ ଆଣିକି ଏଥିରେ ଆଡ଼ କରିଦବା। 2ରେ 2 ମିଶିଲେ ହେଇଗଲା 4। ଏଇ ଦୁଇଟି ଏଥିରେ ଆଣିକି ଆଡ଼ କରିବା, ସେକେଣ୍ଡ ଷ୍ଟେପ୍। ଏଇଟା ହେଇଗଲା ଫାର୍ଷ୍ଟ ଷ୍ଟେପ୍, ଏଇଟା ହେଇଗଲା ସେକେଣ୍ଡ ଷ୍ଟେପ୍। ସେକେଣ୍ଡ ଷ୍ଟେପ୍ କ'ଣ? 2 2 ହେଇଗଲା 4। ତାପରେ ଏଠି ଯୋଉ ଦୁଇଟି ଡିଜିଟ୍ ରହିଲା, ଦୁଇଟି ଡିଜିଟ୍ ଏକାଥରକେ ତଳକୁ ଓହ୍ଲେଇ ଦବା। ଗୋଟେ ଗୋଟେ ଓହ୍ଲେଇବନି, ଏକାଥରକେ ଓହ୍ଲେଇବ। ଆସିଗଲା 25, 225। ତାପରେ ଏଠି ଯୋଉ 4 ଆମେ ଲେଖୁଛୁ, ଏଇ ସାଇଡରେ ଆମେ ଗୋଟେ ଅଙ୍କ ଲେଖିବା। ଯେଉଁ ଅଙ୍କଟି ଲେଖିବା, ଏଠି ମଧ୍ୟ ସେଇ ଅଙ୍କଟି ଲେଖିବା। ମନେକର ଏଠି 0 ଲେଖିଲି ତ ଏଠି 0 ଲେଖିବି, 4 0 0 କରିବି। ମନେକର ଏଠି 1 ଲେଖିଲି ତ ଏଠି 1 ଲେଖିଲି, 41 କେ 41 କରିବି। ସେଇପରି ଏଠି 2 ଲେଖିଲି ତ ଏଠି 2 ଲେଖିବି, 42 ଦୁଗୁଣେ 84 କରିବି। ଏଇପରି ଆମେ କରିବା। କିନ୍ତୁ ଆମେ ଏମିତି ସଂଖ୍ୟାଟିଏ କାଢ଼ିବା ଯୋଉଟା କି 225 ଠାରୁ କମ ହେଇଥିବ କିମ୍ବା 225 ସହିତ ସମାନ ହେଇଥିବ। ମନେକର ମୁଁ ନେଇଗଲି 5, 5 ନେଇଗଲେ କଣ, ଏଠି 5 ଲେଖିବି, 45 ପଞ୍ଚା ହେଇଯାଉଛି 225, ବାସ୍ 0। ଓକେ, ତାହେଲେ ଆମର 625ର ସ୍କୋୟାର ରୁଟ୍ କେତେ ବାହାରିଲା ନା 25 ବାହାରିଲା। 625ର ସ୍କୋୟାର ରୁଟ୍ କେତେ? 625 ସ୍କୋୟାର ରୁଟ୍ ହେଉଛି 25। ଅତି ସହଜରେ ଆମେ ଆନ୍ସର କାଢ଼ି ପାରିବା। ଦେନ୍ ମନେକର ମୁଁ ଆପଣଙ୍କୁ ଦେଖେଇବି, ମନେକର ଆମେ ନେଇଯିବା 729। 729 ସ୍କୋୟାର ରୁଟ୍ ଆମେ କିପରି କାଢ଼ିବା? ଅତି ସହଜରେ କାଢ଼ି ପାରିବା। 2 ଦୁଇଟି ଘର ଲେଖା ନେଇଗଲେ, ଦେନ୍ 2 ଦୁଗୁଣେ 4, 3 ନେଲେ 3 ତିରିକି 9, ବଡ଼ ହେଇଯାଉଛି, ସେଥିପାଇଁ 2 ଦୁଗୁଣେ 4 ଆମେ ନେଲୁ। 7ରୁ 4 ଗଲେ ରହିଲା 3, ଉପରୁ ଓହ୍ଲେଇଲା 29। ଅତି ସହଜରେ, ଅତି ସହଜରେ। ତାପରେ ଦେନ୍ ଏ ଦୁଇଟି ଆଣିକି ଏଠାରେ ଆଡ଼ କରିଦବା। 2 2 ହେଇଗଲା କେତେ ନା 4। ତାପରେ ଏଠି ଏମିତି କେଉଁ ସଂଖ୍ୟା ଲେଖିବା ଯେ 329 ହେବ? ତ ମନେକର ଏଠି ଲେଖିଦବା ଆମେ 5 ଲେଖିଦବା। 5 ଲେଖିଲେ ହେଇଯାଉଛି 225, ଆମେ ପୂର୍ବ ଇଏରେ କରିଥିଲୁ। ଦେନ୍ 6 ଲେଖିଦେଲେ କେତେ ହଉଛି? ଏଠି ମଧ୍ୟ 6 ଲେଖିବାକୁ ପଡ଼ିବ। 6 ଛଅ 36, 6 3, ଦେନ୍ 6 ଚଉ 24, 3 27, 276। 6 6 ହେଇଗଲା 254। ଆଉ ବଡ଼ ଦେଖିବା, 7 ନେଇଯିବା, 47 ସନ୍ତା। 47 ସନ୍ତା କେତେ ହଉଛି ନା, 47 ସନ୍ତା ହଉଛି 329। 7 ସନ୍ତା 49, 9 ରଖିନା 4, 7 ଚଉ 28, 4 32, 329, ଆନ୍ସର ହେଇଗଲା 0। ତେଣୁ 729 ସ୍କୋୟାର ରୁଟ୍ କେତେ ବାହାରୁଛି ନା, 729 ସ୍କୋୟାର ରୁଟ୍ ବାହାରୁଛି 27। ସେଇପରି ଦେଖିବା, ଆଉ ଗୋଟେ ଦେଖିଦେବା। ମନେକର ଆମେ ନେଇଯିବା 2916। 2916, 2900 ସ୍କୋୟାର ରୁଟ୍ ଆମେ କିପରି କାଢ଼ିବା? ଦୁଇଟି ଲେଖା ଘର ନେଇଯିବା, ଲେଖା ଘର ନେଇଗଲେ, ଦେନ୍ ଏଠି ଲେଖିଦେବା କେତେ ନା, କୋଉ ସଂଖ୍ୟା ଲେଖିବା? ମନେକର 5 ଲେଖିବା। ଯଦି 5 ପଞ୍ଚା 25 ହେବ, 6 ଲେଖିଲେ 6 ଛଅ 36, ବଡ଼ ହେଇଯିବ। ତାହେଲେ ଆମେ କେତେ ଲେଖିବା? 5 ଲେଖିବା। 5 ପଞ୍ଚା 25, 29ରୁ 25 ଗଲେ ରହିଲା 4। ଦେନ୍ ଇଏ ଯୋଉ 5ଟି ଆମେ ଏଠି ଆଡ୍ କରିବା, ଏଠି ଆଡ୍ କରିଦେଲେ ହେଇଗଲା 5 5 10। ତାପରେ ଏ ଯୋଉ 16, 16 ତଳକୁ ନେଇ ଆସିବା, 16 ଆମେ ତଳକୁ ନେଇ ଆସିଲୁ। ତାପରେ ଏଠି ଏମିତି କୋଉ ସଂଖ୍ୟା ଲେଖିବା ଯୋଉଟା କି ଏଠି ସେଇ ସଂଖ୍ୟା ଲେଖିଲେ ଆନ୍ସର ଠିକ ଆସିବ? ଯଦି 1 ଲେଖୁଛୁ, 101 101 ହଉଛି, 2 ଲେଖିଲେ 102 ଦୁଗୁଣେ 204 ହଉଛି। ସେପରି ଆମେ ଯଦି ଲେଖିବା 4, ହେଇଗଲା 104, 104 ଚଉ ନବା, 104 ଚଉ 416, ଆନ୍ସର ଆସିଲା 0। ଆନ୍ସର 2916ର ସ୍କୋୟାର ରୁଟ୍ ହେଲା 54। ଏହିପରି ଆମେ ଅତି ସହଜରେ ସ୍କୋୟାର ରୁଟ୍ କାଢ଼ି ପାରିବା। ମନେକର ଆଉ ଗୋଟେ ସଂଖ୍ୟା ମନ ଇଚ୍ଛା ନେଇଯିବା, ମନେକର ନେଇଯିବା 54321, ଏପରି ଏକ ସଂଖ୍ୟା ନେଇଯିବା। ନେଇଯିବା ପରେ ଏଠି ଦୁଇଟି ଲେଖା ଘର ଦେଇଦେବା। ଦେଇଦେବା ପରେ ଲେଖିଦେବା, 2 ଦୁଗୁଣ ହେଇଯିବ କେତେ? 4। କାହିଁକି ନା 3 ଲେଖିଲେ ଅଧିକ ହେଇଯାଉଛି, 3 ତିରିକି 9 ହେଇଯାଉଛି। ଦେନ୍ ଏ ଦୁଇଟି ଏଠି ଆଡ୍ କରିଦେବା, 2 2 ହେଇଗଲା 4, 5 4 ହେଇଗଲା 1, ଦୁଇଟି ଘର ତଳକୁ ନେଇ ଆସିବା, 4 3 ତଳକୁ ଆସିଗଲା। ତାପରେ ଏଠି କୋଉ ସଂଖ୍ୟା ଲେଖିବା ଯୋଉଟା କି 143 ସମାନ ହେବ କିମ୍ବା ତାଠାରୁ ଛୋଟ ହବ? ନା ଏଠି ମନେକର ଲେଖିଦେଲି ମୁଁ 84। 84 ଚଉ କେତେ ହେଇଯାଉଛି ନା 4 ଚଉ 16, 4 ଚଉ 16 17, 176, ବଡ଼ ହେଇଯାଉଛି। ଦେନ୍ ଆମେ ଲେଖିଦେବା 43 ତିରିକି। 43 ତିରିକି କେତେ ହଉଛି ନା 3 ତିରିକି 9, 3 ଚଉ 12, 129। 3ରୁ 9 ଯିବନି, ଧାର ଆଣିଲା, 13ରୁ 9 ଗଲେ 4, ଏଠି 3, 3 2 1, 14। ଉପରୁ ଓହ୍ଲେଇଲା କେତେ ନା 21, 1421। ଦେନ୍ ଏ ଯୋଉ ତିନିଟା ଆଣିକି ଏଥିରେ ପୁଣି ଆଡ଼ କରିଦବା। 43 3 ହେଇଗଲା କେତେ? 46। 43 3 ହେଇଗଲା 46। ଏମିତି କୋଉ ସଂଖ୍ୟା ଏଠି ଲେଖିବା ଯୋଉଟା କି 1421 ସମାନ ହବ କିମ୍ବା ତାଠାରୁ ସାନ ହେବ? ମନେକର ମୁଁ ନେଇଯିବି 463 ତିରିକି ନେଇଯିବା। 463 ତିରିକି କେତେ ହଉଛି ନା 463 ତିରିକି ହେଇଯିବ 3 ତିରିକି 9, 3 ଛଅ 18, 18 ନେଲା 1, 3 ଚଉ 12, 1, 13, 1389। 1 9 ଯିବନି, 11 9 ଗଲେ 2, 1, 1ରୁ 8 ଯିବନି, 1ରୁ 8 ଗଲେ 3, ଏଠି ରହିଲା 3, 3 3 0 0। ଏଠି ପୁଣି ଏଇ ଯୋଉ ତିନିଟି ଆଣିକି ଏଠି ପୁଣି ଆଡ଼ କରିଦେବା। 463 ହେଇଗଲା କେତେ? 466। 466 ହେଇଗଲା। ଦେନ୍ ଏଇ ଯୋଉ 466 ହେଲା, ତାପରେ ଆମେ କଣ କରିବା? ଏଠି ରହିଛି 32। 32 ରହିଲେ ଆମେ କଣ କରିବା ନା ଦଶମିକ ବସେଇଦେବା। ଦଶମିକ ବସେଇଦେଲେ ଅତି ଇଜିରେ, ଏଠି ତ ଗୋଟେ ଦଶମିକ ବସୁଛି, ଯେହେତୁ ସ୍କୋୟାର ରୁଟ୍ ଆମେ କାଢୁଛୁ, ଏଠି ଆମର ଦୁଇଟି ଜିରୋ ବସିଯିବ। ଗୋଟେ ଦଶମିକ କାଢିବାର ଆମର ଦୁଇଟି ଜିରୋ ବସିବ, ଦୁଇଟି ଜିରୋ ଆମର ବସିଯିବ। ଦେନ୍ ଆମେ 466 ଏମିତି କୋଉ ସଂଖ୍ୟା ଗୁଣିବା? 466ରେ ଆମେ ଯଦି ଏଠି 1 ଦେଲୁ, 4661 ହେଇଗଲା। 4661 କେ 4661 ଅଧିକ ହେଇଯାଉଛି, ସେଥିପାଇଁ ଆମେ ଏଠି ଜିରୋ ଦବା। 4660 0 ହେଇଗଲା କେତେ? 0, ପୁଣି ଆସିଗଲା 3200। ଦେନ୍ ଆମେ କଣ କରିବା? ଯେହେତୁ ଦଶମିକ ବସିଛି, ପୁଣି ଦୁଇଟି ଜିରୋ ଏଠି ଆଡ୍ କରିବା, ବାସ୍। ଦେନ୍ ଦଶମିକ ବସିଛି, 0 ଅଛି, 0 ଏଠି ଆଡ୍ ହେଇଗଲା, ସେ ହେଇଗଲା 4660। ଦେନ୍ ଆମେ କଣ କରିବା ନା ଏଠି କୌଣସି ସଂଖ୍ୟା ଗୋଟେ ଲେଖିବା, ଯେକୌଣସି ଅଙ୍କ ଲେଖିଲେ, ମନେକର ଏଠି 5 ଲେଖିଲେ ହେଲେ କେତେ? 46,605ରେ 5 ଗୁଣିବା, ଯେତିକି ହେବ ଆନ୍ସର ଏଠି ଲେଖିବା। ମନେକର 46,605, 5ରେ ମନେକର 5 ଲେଖିଲେ କେତେ ହେଉଛି? 5 ପଞ୍ଚା 25, 5 ପଞ୍ଚା 2, 5 0, 2 କି 2, 5 30 32, 2 ରଖିଲେ 3, 5 30, 3 33, 3 ରଖିଲେ 3, 5 20, 3 23, 233225, ଯୋଉଟା କି ୟାଠାରୁ ସାନ ହଉଛି। ଦେନ୍ ମନେକର ନେଇଯିବା ଆମେ 6 ନେଇଯିବା, ଲେଖି ଦଉଛି ସୁବିଧା ହବ ବୋଲି। 6 ନେଇଯିବା ମନେକର। 6 ନେଇଗଲେ କେତେ ହବ? 6କୁ 6ରେ ଗୁଣିବା, 6 ଛକ 36, 6 ରଖିଲେ 3, 6 0 0, 3 3 3, 6 ଛକ 36, 6 ରଖିଲେ 3, 6 ଛକ 36 3 39, 9 ରଖିଲେ 3, 6 ଛକ 24 3 27। ଏଠାରୁ ଆହୁରି ସାନ ହେଇଯାଉଛି। ପୁଣି ଆଉ ଗୋଟେ ବଡ଼ ନେଇଯିବା, ମନେକର ନେଇଯିବା 7 ନେଇଯିବା। 7 ନେଇଗଲେ କଣ ହଉଛି ନା 7 ସତା 49, 9 ରଖିଲା 4, 7 0 0, 4 କି 4, 7 ଛକ 42, 4 46, 6 ରଖିଲା 4, 7 ଛକ 42, 4 6, 6 ରଖିଲା 4, 7 ଚଉ 28, 4 32, ଯୋଉଟା କି ୟାଠାରୁ ବଡ଼ ହେଇଯାଉଛି। ସେଥିପାଇଁ ଆମେ କଣ କରିବା ନା ଏଇ ଗୋଟାକ ଆମେ ନେବା, 6ରେ ନେଇଯିବା। 6 ନେଇଗଲେ କେତେ ହଉଛି ନା 4000006 ଆସିଲା କେତେ ନା 279636। ଦେନ୍ 0 6 ଗଲେ 10, 6 ଗଲେ ରହିଲା 3 4, ଏଠି ରହିଲା 9, 9 3 ରହିଲା 6, ଏଠି ରହିଲା 9, 9 6 ଗଲେ 3, 9 9 9 ରହିଲା 0, ଏଠି ରହିଲା 1, ଏଠି ଏଇଟା ଧାର ରହିଲା 12, 7ରେ ରହିଲା 5, 50364 ପଳେଇକି ପଇଲା। ଦେନ୍ 23306ର ସ୍କୋୟାର ରୁଟ୍ ବାହାରି ପଇଲା କେତେ? 50325432 1। ଏଠାରୁ ଅଧିକ ଆଉ ନେବା ନାହିଁ, କେବଳ ଦୁଇଟି ସଂଖ୍ୟା, ଦୁଇଟି ଅଙ୍କ ଲେଖିକି ଦଶମିକ ପରେ ଛାଡ଼ିଦେବା। ଓକେ, ଏହିପରି ଆମେ ସ୍କୋୟାର ରୁଟ୍ କାଢ଼ି ପାରିବା। ମନେକର ଆଉ ଗୋଟେ ସ୍କୋୟାର ରୁଟ୍ ମୁଁ ନେଇଯିବି 534361, 534361। ଏହାର ସ୍କୋୟାର ରୁଟ୍ କିପରି କାଢ଼ିବା? ଦୁଇଟି ଲେଖା ଘର ନେଇଗଲେ, ଏଟା ଲାଷ୍ଟଟା କହିଦଉଛି, ତାପରେ ଆପଣମାନେ କରିବେ। ଏଠି କେତେ ଲେଖିବା ନା 7 ଲେଖିଲେ 7 ସତା 49 ହଉଛି, 8 ଲେଖିଲେ 64, ବଡ଼ ହେଇଯାଉଛି, ସେଥିପାଇଁ 7 ସତା 49। 3 9 ଯିବନି, 13 9 ଗଲେ ରହିଲା 4, ଏଠି ରହିଲା ଆସିଲା 43। ଏ 7 ପୁଣି ଆଣିକି ଏପଟେ ଆଡ଼ କରିଦେବା, ହେଇଗଲା 7 7 14। କୋଉ ସଂଖ୍ୟା ଲେଖିବା ଯୋଉଟା କି 443ରେ ଆମର ଯିବ? ମନେକର ଏଠି ମୁଁ ଲେଖିଲି 3 ଲେଖିଲି, 3 ଲେଖିଲେ କେତେ ହବ? 143 ତିରିକି, 3 ତିରିକି 9, 3 ଚଉ 12, 2 ରଖିଲେ 1, 3 କେ 3 1 4, 429। 3 9 ଯିବନି, 13 9 ଗଲେ ରହିଲା 4, ଏଠି 3, 3 2 ଗଲେ ରହିଲା 1, ଉପରୁ ରହିଲା 61। ଏ ତିନିଟା ପୁଣି ଆଣିକି ଏଥିରେ ଆଡ୍ କରିଦେବା, ହେଇଗଲା 146। 146 ହେଇଯିବା ପରେ ଆମେ ଏଠି କୋଉ ସଂଖ୍ୟା ଏମିତି ଲେଖିବା ଯେ ଏଠି ୟା ସହିତ ସମାନ ହବ? ମନେକର ଲେଖିଦେଲି ମୁଁ 1, ହେଇଗଲା କେତେ? 1461, 1461 କେ 1461 ଇକ୍ୱାଲ ଟୁ 0। ତାହେଲେ ଆନ୍ସର କେତେ ବାହାରିଲା? 731। 534361 କାହାର ରୁଟ୍ ଓଭର, ରୁଟ୍ ଓଭର କଣ ନା 731, ବା 731 ର ସ୍କୋୟାର ହଉଛି 534361, ବା 534361 ରୁଟ୍ ଓଭର ହଉଛି 731। ଏହିପରି ଆମେ ପ୍ରତି ସଂଖ୍ୟା ରୁଟ୍ ଓଭର କାଢ଼ି ପାରିବା ଅତି ସହଜରେ, 5 ସେକେଣ୍ଡରେ ପ୍ରତି ସ୍କୋୟାର ରୁଟ୍ ଓଭର କାଢ଼ି ପାରିବା। ଠିକ୍ ଅଛି, ଭିଡ଼ିଓଟି ଯଦି ଭଲ ଲାଗେ ତେବେ ଲାଇକ୍ କରନ୍ତୁ, ସେୟାର କରନ୍ତୁ ଏବଂ ଏହାର ପୂର୍ବ ଭିଡ଼ିଓ ଯଦି ଦେଖିନାହାନ୍ତି ତେବେ ଜଲ୍ଦି ଯାଇ ଦେଖି ଦିଅନ୍ତୁ। ରହୁଛି, ନମସ୍କାର, ଧନ୍ୟବାଦ।